ເຮົາຈະດຶງຄົນລຸ້ນໃໝ່ ຄັບ ເຂົ້າມາເຮັດກະເສດ ຄັບ ຊິເຮັດແບບໃດ? ພໍ່ໃຫ້ແນວຄິດຕອນພໍ່ໄປອົບຮົມຢູ່ປາກຊ່ອງ ຄັບ ພໍ່ວ່າບໍ່ຍາກ ມີທາງໜຶ່ງ ທາງດຽວເທົ່ານັ້ນລະ ຊິເຮັດໃຫ້ເຂົາມາໄດ້ ຄັບ ທາງໃດວ່າຊັ້ນ ໝູ່ເພິ່ນວ່າ ທາງດຽວຄືໃຫ້ເຂົາເຫັນລາຍໄດ້ ເພາະວ່າທຸກຄົນນີ້ ຖ້າມາເຮັດແລ້ວບໍ່ມີລາຍໄດ້ ຖອດໃຈທັນທີ ຖ້າມາເຮັດແລ້ວມີລາຍໄດ້ ມັນກໍຈະຄ່ອຍກະຕຸ້ນເຈົ້າຂອງຂຶ້ນໄປນະຄັບ ແລ້ວກໍຈະເປັນຄວາມໝັ້ນຄົງຢັ້ງຢືນ ຄັບ ຈັ່ງວ່າພໍ່ເອົາເປັນຕົວຢ່າງຄືກະປຸກອອມສິນນີ້ ພໍ່ຈະຢອດທຸກມື້ທີ່ໄດ້ລາຍໄດ້ ຄືຈາກສວນພໍ່ນີ້ມື້ລະ 1000 ຖ້າໄດ້ 1000 ຢອດ 200 ຮ້ອຍລະ 20 ຄັບ ຖ້າໄດ້ 2000 ຢອດ 400 ເພາະວ່າຢ່າງມື້ຂາຍກ້ວຍ ຂາຍບັກນາວ ຂາຍຫຍັງພ້ອມໆກັນນີ້ ຄັບ ຕົກເຂົ້າໄປມື້ລະ 1000 2000 ນີ້ ເຮົາກໍ 400-500 ກະປ໋ອງໜຶ່ງ ກະປ໋ອງລະໝື່ນ ພໍ່ຢອດ ຄັບ ມັນຊິບໍ່ເຖິງເດືອນ ຄັບ ກະເຕັມ ກະເຕັມເນາະ ກະເຕັມ ລະຈັກກະປ໋ອງພໍ່ບັດນີ້ ກະບາດນີ້ ສົມມຸດວ່າກະປ໋ອງລະ 30000 ທີແລກພໍ່ເຮັດກະປ໋ອງລະ 30000 ກະປ໋ອງລະ 30000 ຊິໄດ້ຢູ່ປະມານເດືອນກວ່າ ຄັບ ກະເຕັມ ກະປ໋ອງລະໝື່ນນີ້ບໍ່ເຖິງເດືອນ ກະເຕັມ ບາດທີນີ້ ຖ້າສົມມຸດວ່າເຮົາຝຶກລູກຝຶກຫຼານນີ້ ເຂົາເອົາກະປ໋ອງເທື່ອລະ 20 20 ແຕ່ຂອງເຮົານີ້ເທື່ອລະ 100 ເທື່ອລະ 200 ບາດນີ້ສິ້ນເດືອນມາ ຖ້າມັນເຕັມແລ້ວ ເຮົາມານັບເບິ່ງ ເຮົາເຫັນເງິນກ້ອນ ຄັບ ໃຫ້ລູກໃຫ້ຫຼານເບິ່ງ ໃຫ້ຜູ້ນັ້ນຜູ້ນີ້ເບິ່ງແລ້ວ ອ້າວ ໂອເຄ